ཀོ་བིད་19ནི་ཝེག་སིན་ཡང་ལས་འགུལ་ཧྲུལ་ཏེ་དེ་རིང་དང་ཞག་ལྔ་པ་ཨིན་ནོག། དག་སའི་རིང་ལ་ལ་དྭགས་སི་ནང་ང་ཀ་ཟུག་གནས་ལུགས་ཤིག་ཡོད་ཡང་ལས་ཚིར་ཀ་ཟུག་རིགས་ཧྲུལ་ཨིན་ཡོད། ཏེ་སྐོར་ལ་རྫོང་ངི་ཨིམ་མུ་ནི་ཟེ་ཤན་ནི་སྐོར་རི་དཔོན་པོ་ཌོག་ཊར་བཀྲ་ཤིས་རྣམ་རྒྱལ་དང་མཉམ་པོ་དྲི་བ་དྲིས་ལན་ཞིག་གསན་ན་མཛད། ཇུ་ལེ་ཌོག་ཊར་ལེ། ཏེ་ནེ་མདང་དེ་རིང་ང་ཡུལ་གང་པོའི་ནང་ང་ཀོ་བིད་ཝེག་སིན་ནི་ཌྲའིབ་ཧྲུལ་ཨིན་ནོག། ཡང་ན་ལས་འགུལ་ཧྲུལ་ཨིན་ནོག། ཏེ་ན་ཙོགས་ལ་ང་ཏང་ལ་དྭགས་སི་ནང་ང་ཀོ་བིད་ཝེག་སིན་ནི་སྨན་ཐུན་གུན་ཏང་ཅིག་ཏང་ནོག། ཏེ་ནེ་ཌོག་ཊར་ལེ་ཡུ་མོལ་ལ་དག་ས་ཚུག་པ་ང་ཏང་ལ་དྭགས་སི་ནང་ཀོ་བིད་ཝེག་སིན་ཙམ་ཞིག་ག་སལ་ཏེ་ནོག། ཏེ་ནེ་སལ་ཁན་གུན་ལ་སའིཌ་ཨི་ཕེཀྚ་ཙོགས་རིགས་ང་ཏང་མང་ཉུང་རིགས་ཡོངས་ཏེ་ནོག་ཌོག་ཊར་ལེ། ད་ས་ཡང་དག་ས་ཚུག་པ་ལ་ཏེ་ནེ་ང་ཞེ་259བཏང་ཚར་ཏོག་ཡ་ལེ། ཏེ་ནང་ནེ་ཏེ་ནེ་ང་ཏང་ཡང་ཝར་ཀར་ལེ་ཡ་ཅིག་ཀར་གིལ་ལ་ཅིག་ག་ mild form of reaction ཟེར་ཞུ་སོང་ཡ་ལེ། ཏེ་བོ་མ་ལབ་ཉིས་མ་ནེ་ཡང་སི་བིയར་ཡ་སི་རི་ཡས་ཅིག་དག་ས་ཚུག་པ་མ་ནེ་ང་ཡ་རི་པོར་ཊ་མ་སོང་འོང་ལེ། ཏེ་ནེ་ཁོང་གུན་ཨེཌ་མིཊ་ཙོགས་ཤིག་མཛད་དགོས་ས་ཡ་ཨིན་ན་ཟུག་ང་ཕར་ཟེར་ཅིག་ཙོགས་ཤིག་ཏང་སེང་འགྲིག་ལེ། ཀ་ས་ད་ང་ཞེ་ཁོང་ཇསྚ་ཨོབ་ཛར་ཝེ་ཤན་ལེགས་པོ་པིན་ཡ་ལེ། ཅིག་ད་མ་ཡིག་སེ་ང་ཞེ་ངེ་ད་ཁབ་པོ་ཏང་སེ་སྟིང་ནེ་ཏེ་ན་ཁབ་ཏང་སེ་ཇ་ག་ཡ་བ་ཀ་གན་ཊ་ཕེ་དེ་ཕེ་བོར་ར་ནོག་ཡ་ལེ། ཏེ་སྟིང་ནེ་ཏེ་ནེ་ཁོང་ལ་ཁམ་པ་སོང་སྟེ་སྟིང་ནེ་ང་ཞེ་ཅི་ཐུང་ཆ་ན་ཁོང་ལ་ང་ཞེ་མོ་བཱའིལ་ནམ་བར་ནང་AFI ཀོན་ཊྲོལ་རུམ་ནམ་བར་གུན་ཏང་སེ་ལམ་ཅུག་ནོག་ལེ། ཀར་གིལ་ལ་ཆ་ཁན་པ་ཏེ་ན་ཟ་ནེ་རི་པོར་ཊ་ཅོས་ཏོག་ལེ། ཏེ་ན་ཧཱཕ་ཨེན་ཨ་ཝར་བི་ན་ཉིས་པ་ང་ཏང་ལེ་ཡོད་ཁན་པ་ཏེ་ནེ་ཁམ་པ་ལེབ་སྟེ་སྟིང་ཞིག་ནེ་ཁ་ཅིག་གི་འོ་ན་ཙོགས་ལ་མ་ཡ་ལེ་གཟུགས་པོ་ཁྱུག་ག་ཙོགས་ཤིག་ཡ་ཁྱག་ཤ་ཏང་ཙོགས་ཤིག་ཕི་བར་ཆ་ཙོགས་ཤིག་ཡ་ཨིན་ཇེག་ཤན་ཏང་ཁན་སའིཌ་པོ་ཡ་ནེ་ཀ་ཀ་ཀ་ཨིན་ཇེག་ཤན་ཏང་ལེ་ཏེ་གུན་སྲང་སྟེ་ཁྱོང་བ་ཙོགས་ཤིག་ཡ་ཏེ་ཀ་ཟུར་མོ་ཆ་ཙོགས་རིགས་མ་ནེ་ཡང་ཏེ་ཀ་ཆེན་མོ་བོ་མ་ཚ་པ་ཏང་ཏ་སི་རི་ཡས་ནང་སི་བིయར་ཇོན་རོག་པ་ལེ། ཀ་མེ་ན་ཏན་ཏན་ང་ཏང་ཧོས་པི་ཊལ་ཨེཌ་མིཊ་ཅོས་ཏེ་ཡ་སྤེ་ཤ་ལིསྚ་ཊི་རིཊ་མེནྚ་ཏང་སྟེ་ཏེ་ཚང་མ་ཚིར་ཀེག་ཧྲུལ་བོ་སེ་དུག་ཤིག་མ་སོང་འོང་ལེ། ཀ་ས། ཏེ་ནེ་ཌོག་ཊར་ལེ་ཨི་ཙོགས་ཤིག་ཏང་ཀ་ཟུག་ཝེག་སིན་ཅིག་ཏང་ན་ང་ཏང་ཤིག་ཡོང་ང་མ་ནོག་ལེ། ཁོ་རང་བཞིན་ ཏན་ཏན་ལ་ཐག་ཆད་དེ་ཡོང་ནོག། ང་ཏང་ཚང་མ་ལ་མཁྱེན་མཁྱེན་པ་ནོག། ད་ཁ་ཚུག་པ་ང་ཏང་ཕྲུ་གུ་ཆུང་ངུ་ནེ་གུ་རུབ་པེ་ན་ཝེག་སི་ནེ་ཤན་ཧྲུལ་ལིན་ཅིག་ཏང་ནོག་ལེ། ཏེ་ངེ་ཅག་མང་པོ་ཞིག་ཐུག་གི་ཡོད་འགྲོ་ཡ་གཟིགས་ཏེ་ཡོད་འགྲོ་ཡ་སན་ཏེ་ཡོད་འགྲོ། ཡ་ཏེ་ནེ་ཕྲུ་གུ་ཞིག་ཁབ་ཅིག་ཏང་སེ་ཁ་སེ་ང་ཏང་པེན་ཊ་ཝེག་སིན་ཡོད་ནོག་ལེ། ཡ་ང་ཏང་MR ཝེག་སིན་ཡོད་ཏེ་ཏང་སེ་ཏེ་ནེ་ཕྲུ་གུ་ཕི་བར་སོང་པེ་ར་སི་ཊ་མོལ་ཏང་དགོས་ཡ་ཌོག་ཊར་ཁང་ཁྱེར་དགོས་ཟེར་ཁན་ཡོང་ནོག་ཡ་ལེ། ཏེ་ནེ་ཕྲུ་གུ་ཆུང་ལ་ངེ་ན་ད་རང་བཞིན་ནེ་ཁོ་ཟུག་གི་ཨེག་སའིཊ་མེནྚ་པ་སང་ང་ལྡེ་མེ་ར་ང་གཟུགས་པོ་ཐུག་མ་སོང་སི་ཕྲུ་གུ་ངུ་ཅེས་མ་ནེ་ཟུག་ཆ་མ་ནོག་འོང་ལེ། མི་ལྡེ་ཅེས་ཅིག་བི་བི་ཐུག་མེན་ཅེས་ཅིག་ཡ་ད་མི་ཆི་མི་སྐྱོད་པ་སང་ཏེ་ནེ་ཁོང་ལ་ཏེ་ནེ་ཏེ་བོ་ཟུག་གི་ཨེགས་པྲེས་ཅོ་ཉན་ཏེ་ཏེ་བོ་ཏེ་ནེ་སྤེ་ར་བིངས་སེ་ནོག་ཡ་ལེ། ད་ངས་ཡང་སྤེ་ར་ཅིག་མི་མང་དང་ཉེ་རང་བརྒྱུད་དེ་ཏེ་བོ་ཞུན་ཚང་མ་ལག་པ་ལེ་ཀི་འོ་ཙོགས་སེ་འགྱུར་བ་ཡོང་ཅེས་པོ་གཟུགས་པོའི་ནང་ཨི་མ་ཡིག་སེ་ཝེག་སིན་ཅིག་ཅོས་པ་ན་ཕར་ལ་ཝེ་ཀ་བེ་ན་ང་ཏང་ཏེ་ནེ་ཨེན་ཊི་ཇེན་ཇོ་ནོག་པ་ལེ། ཀ་བེ་ཇས་ཏེ་ང་ཏང་ནང་ཁུལ་སོང་སྟེ་ཨེན་ཊི་བོ་ཌི་ཌེ་ཝེ་ལོབ་ཅེས་ན་ནི་ང་ཏང་ཤུགས་པོ་སྐྱེ་བཅུག་ནོག་ལེ། ཏེ་གི་ཆ་ཅིག་ན་པོ་མར་དོ་ནེ་གཟུགས་པོའི་ནང་ཁུལ་རི་ཨེག་ཤན་ཙོགས་ཤིག་ཆ་དགོས་པ་སྐྱོད་ད་ལེ། སེལ་སིམ་ཊམ་སི་ནང་ལེ་ཝའིཊ་སེལ་སི་ནང་ལེ། ཆ་ཅིག་ན་པོ་ཏེ་ནེ་གཟུགས་པོ་ཁྱུག་སེ་ཁྱོང་ཅེས་ཙོགས་ཤིག་ཏེ་ནེ་ཧུར་ཧུར་ཆ་ཅེས་ཙོགས་ཤིག་མ་ཡིག་སེ་ཁོ་པཱརཊ་ཨེན་པར་སེལ་ཅིག་ནོག་ལེ། ཨིན་ན་ཨིམ་མུ་ནི་ཊི་ཌེ་ཝེ་ལོབ་མེནྚ་ཆ་སི་ཊཱར་ཊ་ཆ་ཅེས་པེ་ཀ་འོང་ལེ། ཏེ་ནེ་མ་ནེ་མི་མང་ལ་མང་སྟེ་ང་ཚོ་གི་འཇིགས་པ་ཚོར་ཆ་ཅེས་ཅིག་ཡ་ཨུ་ཡས་སྤེལ་ཅེས་ཅིག་ཐག་ཆད་དེ་མ་ནོག་ལེ། ཀ་ས། ཏེ་ནེ་ཌོག་ཊར་ལེ་ད་ང་ཏང་ཡོ་མཐོང་ཚོར་ཏེ་ཙོགས་ཤིག་ཡོད་ཅེས་འདུག་པ། ང་ཏང་ཀོ་བིད་ཝེག་སིན་པོ་ཞག་ཅིག་བོར་རེ་ཅེས་འདུག། ཏེ་ནེ་ན་ཚ་སོ་སོ་ཨ་ཞག་སོ་སོ་བོར་ཏེ་འདུག། ཏེ་སྐོར་ལ་ཅིག་བོར་རེ། ཀ་ས། ཏེ་ནེ་ཨི་བོ་ང་ཏང་UT ལ་དྭགས་སི་ནང་ལེ་ཏེ་ནེ་as per Government of India Ministry ནང་ང་ཏང་ཨིན་སི་ཊྲག་ཤན་ནང་བཞིན་ལེ་ང་ཞེ་ཏེ་ནེ་ཧབ་ཏེ་ནང་ཞག་མ་བཞི་བོར་ཏེ་འདུག་ལེ། ཀ་ས། ཏེ་ནེ་ཞག་རེ་རེ་ང་ཞེ་སེ་ཤན་གཉིས་གཉིས་ལེ། ཀ་ས། ད་ཞག་ཀུན་ཞུ་ན་ང་ཏང་མན་ཌེ་ཝེ་ནས་ཌེ་ཕ་རའི་ཌེ་ནང་སེ་ཊར་ཌེ་ཡ་ལེ། སེ་ཞག་རེ་རེ་ནང་སེ་ཤན་རེ་རེ་ལེ། དཔེར་ན་ལེ་ཌི་སི་ནང་སེ་ཤན་གཅིག། ཏེ་ནེ་ང་ཏང་ཀར་གིལ་ཌི་སི་ནང་སེ་ཤན་གཅིག་ལེ། ཀ་ས། ཏེ་ནེ་ང་ཏང་དེ་རིང་ཨིན་ནོག་ལེ། དཔེར་ན་ང་ཏང་PHC ཉོ་མེ་ཀ་སེ་ཤན་གཅིག། CHC པ་དུམ་ཟངས་དཀར་ལ་སེ་ཤན་གཅིག་ཨིན་ནོག་ལེ། ཀ་ས། ཏེ་དག་ས་འགྲུལ་ལིན་ཅིག་ཏང་ནོག་ལེ། འོ་ལེ། ཏེ་ནེ་ཡང་ཅིག་ཅིག་ཡོད་མོལ་ལ་ཟང་དེ་རིང་ང་ཏང་སེ་ཤན་ཅིག་རེ་རྒྱ་གར་ན་ས་གཉིས་ལ་འགྲུལ་ཏེ་ནོག། ཏེ་ནེ་ངེ་ཞེ་ཨི་ལྟ་རྟོག་ལེན་ཁན་ནང་ལ་སྤྱི་དོ་ནང་མང་པོ་ཞིག་བཞུགས་ཏེ་འགྲོ་པ་ཏེ། ཀ་ས། ཐག་ཆད་ཙ་ན་ང་ཏང་ཅིག་ཏ་ཨི་བོ་ཏེ་ནེ་ང་ཏང་ཌིས་ཊྲིཀ་ཨིམ་མུ་ནའི་ཟེ་ཤན་ཨོ་ཕི་སར་ཁོང་ནེ་གའི་ཌེན་སི་ནང་ཏེ་ནེ་རེས་པེག་ཊིབ་CMOs ཏེ་ཁེ་ཏོ་ང་ཏང་ཌའི་རེག་ཊར་བཞུགས་ཏེ་ནོག་ལེ། ཀ་ས། ཁོང་ཚང་མ་གའི་ཌེན་སི་ནང་ཐག་ཆད་དེ་བོ་Government of India གའི་ཌ་ལའིན་ཧི་སབ་པྲོ་ཊོ་ཀོལ་ཧི་སབ་པ་འགྲུལ་ཏེ་ནོག་ཡ་ལེ། ཀ་ས། ཏེ་ཀ་ནང་མ་ཏེ་ནེ་ང་ཏང་སེ་ཤན་རེ་རེ་ཀ་ཏེ་ནེ་ཅིག་ཏ་ང་ཏང་སེ་ཤན་བོ་ཀོན་ཌག་ཆ་རུ་ཆ་མུག་ལེ་མ་འགྲུལ་དོ་འགྲུལ་མུག་ལྟ་ལ་ཁོ་རང་སུ་པར་ཝའི་ཛར་ཅིག་ནོག་ལེ། ཀ་ས། ཀ་བོ་ཁེ་ཏེ་ན་ང་ཞེ་ཇ་མང་ཆེ་ན་ང་ཏང་མང་ཆེ་ཀོ་ཤིཤ་ཅོ་ཙོ་ལ་ང་ཏང་གི་མེ་ཌི་ཀལ་ཨོ་ཕི་སར་ཅིག་ནི་ཌོག་ཊར་ཅིག་བཞུགས་སེ་ནོག་ལེ། ཀ་ས། ཅིག་ལེ། གཉིས་པ་ཏེ་ནེ་ཝེག་སི་ནེ་ཤན་སེ་ཤན་སའིཌ་པེ་ཀ་ཀ་ཀ་ཝེག་སིན་འགྲུལ་ལ་ལེ། ཏེ་བེ་ཀ་ང་ཞེ་ཏེ་ནེ་མི་འདྲ་ལྔ་ལ་སྐོར་ཏེ་ནོག་ལེ། ཅིག་ཅིག་གི་ནོག་ལེ། སྐྱངས་ཏེ་ཅེ་ཀར་བོ་ལེ། ཀ་བོ་ཁེ་ཏེ་ན་ཝེག་སི་ནེ་ཤན་ཨོ་ཕི་སར་ཝན་བེ་རེ་ཇིས་ཊྲེ་ཤན་བོ་ཅེག་ཅོ་ནོག་ཡ་ལེ། ཨོ་ལེ། ཨི་ཝེག་སི་ནེ་ཤན་ཚིར་ཀ་ཁོ་རང་ངེ་རང་ང་ལ་ང་ཞེ་ཧྲུལ་ལེ་སང་ང་ལ་ལེ་དེ་ཇག་ང་ལ་ཧེལ་ཐ་ཀེར་ཝར་ཀར་ཚང་མའི་ཌེ་ཊ་བེས་ཀ་ལེག་ཅོས་ཏེ་ནོག་ལེ། ཀ་ས། ཌེ་ཊ་བེས་ཞུ་ན་ང་ཏང་ཁོའི་ཌི་ཊེལ་བོ་ཡ་ལེ། ཏེ་ཌེ་ཊ་བེས་བོ་ཨེ་བེ་ཐུ་རུ་ཧྲུལ་ཏེ་ནོག་ལེ། སོང་པ་སང་ཨེ་བེ་ཀོ་ཝིན་ཨེབ་ཏེ་ཀ་ང་ཏང་ཌེ་ཊ་བེས་བོ་ཨབ་ལོཌ་ཅོས་ཏེ་ཀྱག་ལེ། སེ་ཤན་ལེབ་བེ་སང་ང་ལ་ཨེ་ཕེག་ཊིབ་ཨི་ཟུག་གི་ཌིས་ཊྲིཀ་མེ་ནེ་ཇར་གུན་ནེ་ལེ། ཏེ་ནེ་ཁོང་ནེ་སེ་ཤན་ཨེ་ལོ་ཀེཊ་ཅོ་ཅེ་ན་པོ་ཏེ་མི་བ་ལེ་འོ་ཏེ་ཨེབ་པེ་ཐུ་རུ་ཁོང་ལ་ SMS ལེབ་བ་ནོག་འོང་ལེ། ཏེ་ནེ་ SMS ང་ཏང་ལྟོས་པ་ཏ་ཆ་ནོག་ལེ། ང་ཨི་ཇ་ག་ཨི་སའིཌ་པེ་ཀ་ཝེག་སི་ནེ་ཤན་ལ་ཆ་གོས་ཟུག་ཟེར་པ་སང་། ཏེ་ནེ་ང་ཞེ་ཕརསྚ་ཅེ་ཀར་བེ་གེ་ཊི་ཀ་ཁྱེར་ཏེ་ན་ཏེ་ཁོང་ནེ་ལྟོས་གཟིགས་ས་ནོག་ལེ། ཨི་བེ་ནི་ཕི་ཤི་རི་བོ་ཨི་ཡ་ཁབ་ཏང་ཅེས་ཅན་ནི་མི་བོ་ཡ་རེ་ཇིས་ཊྲེ་ཤན་སོང་སྟེ་འདུག་ག་མ་འདུག། སོང་སྟེ་ཡོད་ན་ཏེ་ནེ་ཁོང་ལྟོས་ནང་ཁུལ་ལམ་ཅོ་ནོག་འོང་ལེ། ཏེ་ནང་ཁུལ་ལམ་ཅོ་སི་སྟིང་ནེ་ཏེ་ནེ་ཡང་རུམ་ཞིག་ན་ལེབ་བ་ཅིག་ན་པོ་ཏེ་བས་ན་ཏེ་ནེ་ང་ཞེ་ཝེ་རི་ཕའི་པོ་ཏེ་ཏན་ཏན་ལ་ཏེ་ཀ་ཏེ་ནེ་ཌེ་ཊ་ཌི་ང་ཏང་ཨབ་ལོཌ་ཅོ་ཟ་ནེ་ཌེ་ཊ་བེས་ནེན་ཟ་ནེ་ཁོང་ཨིན་ཕོར་མེ་ཤན་ཁ་ཅིག་ནེན་ཏེ་ཀྱག་པ་ལེ། སྤེ་ཏང་ན་ཕོ་ཊོ་ཨའི་ཌི་ནོག་ལེ། ཕོ་ཊོ་ཨའི་ཌི་ནམ་བར་ཨིན་ནོག་ལེ། ཨེམ་པློའི་མེནྚ་ཨའི་ཌི་ནམ་བར་ཨིན་ནོག་ལེ། ཏེ་ཚང་མ་ཏེ་ནེ་ཀོན་ཊེཀྚ་ནམ་བར་ལེ། ཏེ་ཚང་མ་ཏེ་ཁོང་ནེ་ཝེ་རི་ཕའི་ཅོ་ནོག་འོང་ལེ། ཝེ་རི་ཕའི་ཅོ་སེ་སྟིང་ནེ་ཁོང་ཏན་ཏན་ལ་ཏེ་ཀ་ཊེ་ལི་སོང་སྟེ་ཟོབ་ས་ཅིག་ན་ཡང་པོ་ཏེ་ནེ་ཁོང་ཝེག་སི་ནེ་ཤན་རུམ་མི་ནང་ཆ་ཅུག་ནོག། ཏེ་ནེ་ཝེག་སི་ནེ་ཤན་རུམ་མི་ནང་ཏེ་ནེ་ཁོང་ལ་ཏེ་ནེ་ཝེག་སི་ནེ་ཊར་བེ་ཀ་བེ་ཁབ་ཏང་ཨིན། ཏེ་ནེ་ཏེ་བ་ཏེ་ནེ་ཝེག་སིན་བོ་ཏང་ནོག་ཡ་ལེ། ཨིན་ཇེག་ཤན་བོ་ལེ། ཏེ་སྟིང་ནེ་ཡང་ཏེ་ནེ་ཨི་ཟུག་གི་ཝེག་སི་ནེ་ཤན་བོ་ཏང་སེ་སྟིང་ནེ་ཡང་པོར་ཊལ་ལ་ང་ཞེ་ཨབ་ལོཌ་ཅོ་ནོག་ལེ། ཀི་ཉེ་རང་ཨི་ཇ་ག་ཨི་ཝེག་སིན་བོ་ཐོབ་ཟེར་ཏེ་ལེ། ཏེ་ན་ཉམ་པོ་ཉམ་པོ་ཌོས་ 1 ཨིན་ན་ཌོས་ 1 ཧི་སབ་བེ་ཀ་ཁོང་ལ་ཏེ་ནེ་སར་ཊི་ཕི་ཀེཊ་ཅན་ཏེ་ནེ་ཀ་ནེ་ཌའུན་ལོཌ་ཅོས་སེ་ཁོང་ལ་ཕུལ་ལ་ནོག་ལེ། ཀི་ཉེ་རང་ཨི་ཇ་ག་ཨི་ཝེག་སིན་ཐོབ་ཏེན་ཟེར་ཏེ། ཏེ་སྟིང་མེ་ནེ་ཏེ་ནེ་ཁོང་ལ་ཏེ་ང་ཞེ་ཡང་མེ་སེཇ་གསུམ་བཞི་ཞིག་ཀ་ལ་ནོག་ལེ། ཉམ་པོ་ཧ་གོ་ཅུག་ས་ལེ། ཀི་ཉེ་རང་ཅིག་ཏ་ཁབ་པོ་ཏང་སེ་སྟིང་ནེ་ཨོབ་ཛར་ཝེ་ཤན་རུམ་མི་ནང་སྐྱོད་ཅེས་སུ་ནོག། ཏེ་ན་ཁྱེར་ཏེ་ན་ཉེ་རང་ཏེ་ནེ་གན་ཊ་ཕེད་བཞུགས་ཤེས་སུ་ནོག་འོང་ལེ་ཅིག། ཏེ་སྟིང་ནེ་ཉེ་རང་ཏེ་ནེ་ཨི་ཀོ་བི་ཤིལ་ཌི་ཝེག་སིན་བོ་ཏེ་ནེ་ཚང་མ་མཁྱེན་ཕིང་ལོ་ནོག་ཧ་གོ་ཏེ་ནོག་ཀི་ཟུར་མོ་ཁོ་རང་ཀོ་རོ་ན་བའི་རས་སི་པེན་ཌེ་མིག་སོང་པོ་ཏེ་ཀ་སྐྱོབ་ཅེས་ན་ནོག། ཏེ་སྟིང་ནེ་ཡང་སེ་ཀེནྜ་ཌོས་པེ་ཕི་ཡ་ཉེ་རང་ཡང་ཨིན་ན་ཙོགས་ལ་ SMS ཐོབ་ཅེས་སུ་ནོག། ཉིས་པ་ཡང་ཁོང་ལ་ཏེ་ཧ་གོ་ཏང་ནོག་ལེ། ཨི་སྐྱོད་དེ་སྟིང་ནེ་ཉེ་རང་ཅི་ཏོང་པྲོབ་ལེམ་ཆ་ན་ཏེ་ནེ་ཁྱེར་ཏང་ཏེ་ནེ་ང་ཏང་ཨེ་རི་ཡ་ ANM ནམ་བར་ཡོད་ཀྱག་ལེ། ཏེ་ཀ་ཏེ་ནེ་འོ་ཏེ་སུ་པར་ཝའི་ཛར་ང་ཏང་མེ་ཌི་ཀལ་ཨོ་ཕི་སར་བའི་ནམ་བར་ཡོད་ཀྱག་ལེ། ཏེ་བོ་ཁོང་ལ་ཏང་སྤ་ཏེ་ཁོང་ལ་ཟེར་ནོག་ལེ། ཉེ་རང་ཁང་པ་སོང་སྟེ་ཅི་ནོག་ཆ་ན་ཨི་ནམ་བར་གི་ཀོན་ཊེཀ་ཅོས་ཌོག་ཊར་ཉེ་རང་སར་བིས་ཏང་ཅེས་ནོག་ཟེར་ཏེ་ལེ། ཅིག་ཅིག་ག་ཉེ་རང་ཏེ་ནང་ནེ་པར་པར་ལ་ང་ཏང་མོ་བཱའིལ་མ་འགྲུལ་ལ་ཅི་ན་པོ་ཡ་ནེཊ་ཝརཀ་མེད་ལ་ཅི་ན་ཉེ་ཏེ་སྐབས་ལ་བྱུང་ན་ཏེ་ནེ་ཁོང་ལ་ཏེ་ཧ་གོ་ཏང་སེ་ང་ཞེ་ལམ་ཅོ་ནོག་ལེ། ཀི་ཉེ་རང་ཁྱེར་ཏེ་ན་ཁང་པ་ཙེག་པྲོབ་ལེམ་སོང་སྟེ་ང་སོང་ཐུག་ག་མེད་ན་ནི་ཏེ་ནེ་ཏེ་ན་ཉེ་མོ་ནང་ཉེ་མོ་ཟུག་གི་ཁམས་བདེ་ལ་སྐུ་ཅི་ཞིག་ཡོད་ནང་ལེ། PHC ཞིག་ཡོད་ན་ཡ་སབ་ཌིས་ཊྲིཀ་ཌིས་ཊྲིཀ་ཧོ་སི་ཏེ་ཀ་སྐྱོད་ཟེར་ཏེ་ལེ། ཏེ་ཀ་ང་ཞེ་ཏེ་ནེ་ཨེ་རི་ཡ་མེ་ནེཇ་མེནྚ་ཡུ་ནིཊ་ཏེ་ཀ་བཙུགས་ཏེ་ནོག་ལེ། ཀ་བེ་ན་ཏེ་ནེ་ཅིག་སྐྱོད་དེ་ནང་ཏེ་ཀ་ཏེ་ནེ་ཁོང་ཨོབ་ཛར་ཝེ་ཤན་ལ་བོར་ཅེས་ཞིག་ཡོད་འགྲོ་ཡ་ཊྲིཊ་མེནྚ་ཅོ་ཅེས་ཞིག་ཡོད་འགྲོ་ཏེ་བོ་ཀ་ཏེ་ང་ཞེ་ཏེ་ནེ་ཨོར་ག་ནའིཛ་ཅོས་ཏེ་ནོག་ལེ། ཀ་ས་ལེ། ཀོ་བི་ཤིལ་བོ་ཡང་ན་ཨི་ཝེག་སིན་བོ་མ་ནེ་དག་ས་བཟོ་ཐབས་སིལ་ད་ནི་ཀ་རྒྱས་པ་ཙོགས་ཤིག་ཡོད་དེ་མེན་ནོག་ལེ། ང་ཏང་ཨེབ་སོ་སོ་ཕེ་སོ་ཀ་ཟུག་ང་ཝེག་སིན་གུན་ལ་ཏེ་ཙོགས་སི་ཨེབ་ཏེ་ཟུག་རིག་མེད་པ་ཙོགས་ཤིག་ཚོར་ཡ་ལེ། ཀ་ས། ད་ཨི་བོ་ད་ང་ཏང་དག་ས་སོ་མཛད་དེ་ང་ཏང་ཧེལ་ཐ་ཝར་ཀར་ནང་ཌོག་ཊར་ནང་ལས་བྱེད་པ་ཚང་མ་ནང་ངེ་ཞེ་ས་ལེན་ཅིག་ཏང་ནོག། ཀ་ས། ཙམ་ཞིག་ཚུགས་པའི་ཚར་ཏེ་ནོག་ལེ། དག་ས་ཚུགས་པ། དག་ས་ཚུགས་པ་ད་ད་རུང་མ་ནེ་ང་ཞེ་ཊར་གེཊ་ཏི་ལ་དྭགས་ཀྱི་ཊར་གེཊ་པོ་ཞུ་ན་ 5830 ནོག་ཡ་ལེ། ཀ་ས། ཏེ་ནང་ནེ་ 2980 ལེ་ཡོད་དེ་ནོག་ལེ། 2850 བོ་ཀར་གིལ་ལ་ཡོད་དེ་ནོག་ལེ། ཏེ་ནང་ནེ་དག་ས་མདང་ཞག་མ་གསུམ་མེད་ན་ང་ཞ་ 239 མ་ནེ་བཏང་མ་ཚར་ནོག་ལེ། ཨོ་ལེ། ད་དེ་རིང་ཉོ་མ་ནང་ཟངས་དཀར་རི་ཀ་འགྲུལ་ལིན་ཅིག་ཏང་ནོག་ལེ། ཨོ་ལེ། ཏེ་ནེ་ཡང་སྤེ་ར་ཅིག་ལེ་ང་ཞེ་ per session per day per vaccinator ཏེ་ནེ་ང་ཏང་མི་ཟླ་གི་ཚད་བོར་ཏེ་ནོག་ཡ་ལེ། ཀ་ས། རེ་བ་ནོག་ལེ་ཀི་ང་ཞ་ཇ་ག་རེ་རེ་ཀ་ཇ་ག་སེ་ཤན་སའིཌ་རེ་ཀ་ 100 100 ཀ་བར་ཅོ། མ་ག་ང་ཏང་པར་པར་ལ་ང་ཏང་ཨབ་ལོཌ་ན་པྲོབ་ལེམ་སོང་སྟེ་འགྲོ་ཡ་ཏེ་ཇ་ག་ལེབ་བ་མེད་འགྲོ་ཡ་ལམ་མེ་ཀ་པྲོབ་ལེམ་སོང་སྟེ་ཅིག་ཆ་ན་ 100 ནང་ 100 མ་ཐུབ་ན་ང་ཞ་རེ་བ་ཨིན་ལེ་ཀི་ཀམ་སེ་ཀམ་ 100 ནང་ནེ་ 80 90 ཏ་མ་ལེབ་ཨིན་ཡ་ལེ། སྤེ་ཏ་དང་གྲངས་ཚད་ཡ་ལེ་ 100 ནང་ཐལ་ཏེ་སོང་ཡ་ལེ། ཀ་ས། སོང་པ་སོང་ཏེ་ན་ང་ཞ་ཚར་ཅིག་ཊར་གེཊ་ཙ་པིག་ཞིག་མ་སོང་ལེ། ཏེ་བོ་ཐིག་ཨིན་ནོག་ལེ། ཏེ་རེ་བའི་ཀ་ང་ཞ་ཏེ་ནེ་ད་ཨང་ལོ་ནེ་ཡང་སེ་ཤན་བོ་ལི་མི་ཊེཌ་ཨིན་ནོག་པ་ལེ། ཀ་ས། སྐྱོད་པ་ད་ཐོ་རེ་ཙིག་ཚང་མ་ཙ་པིག་སི་ཊྲིམ་ལའིན་ཆེན་ཆེན་ནང་ཏེ་ནེ་ང་ཞ་ཤ་ཨིན་སི་ཊྲག་ཤན་རེ་རེ་བ་ཨིན་ལེ་ཀི་ sessions, number of session, session days པོ་ཁོང་ནེ་མ་ཅོ་ནོག་ལེ། ཀ་ས། ཞག་ཅོན་ཟེར་ན་ཡ་ཞག་མ་ལྔ་ཅོ་ཟིན་དྲུག་ཅོ་ཏེ་ང་རེ་ཀོ་ཤིཤ་ཅོ་ཅེ་ནོག་ལེ། ཀ་ས། ཀ་ས། ཏེ་ནེ་ཌོག་ཊར་ཡུ་མོལ་ལ་ཛང་ད་ཕརསྚ་ཕེས་པོ་ནམ་ཅིག་ཚར་ཆ་ཙོགས་ཤིག་ཨིན་ནོག། ཏེ་ནེ་སེ་ཀེནྜ་ཕེས་གུན་ལ་ནམ་གོ་ཟུག་ཆ་ཆ་ཟེར། ཀ་ས། ད་ཨིན་ན་ཧེ་ས་བེ་ཀ་ང་ཞ་ཐོ་རེ་ཕེབ་ར་ཝ་རི་གཞུང་ཚུགས་པ་ལ་ཚར་ཆ་སེ་ཨི་རེཊ་པེ་ཀ་ལེ། ཏེ་སྟིང་ནེ་ཏེ་ནེ་ང་ཞ་དག་ས་ཕྲོན་ལའིན་ཝར་ཀརས་ང་ཞ་ཨབ་ལོཌ་ཅོན་ཅིག་ཏང་ནོག། ཏེ་གུན་ལ་ཏེ་ཤུ་རུ་ཆ་ཆ་ནོག་ལེ། ཀ་ས། ཀ་ས། ཏེ་ནེ་ཌོག་ཊར་ལེ་སྟིང་མཇུག་པོ་ད་ཡུ་མོལ་ལ་ཟེར་ན་ང་སན་ཁན་ལྷན་རྒྱས་གུན་ལ་ཏེ་ནེ་ཀོ་བིཌ་ཝེག་སིན་པོ་ང་ཏང་ཨི་ཇི་ལ་སི་ཅིག་ཨིན་ཁན་ལྷན་རྒྱས་ཡུ་མོལ་ལ་ཟེར་ན་ཅི་མཛད་གོས་ཤེས་ཟེར་ནོག། ད་ང་ཏང་ཀོ་བིཌ་ཝེག་སིན་ནེན་ན་སང་ང་ལ་ཅི་ཡོང་གོས་ས་ནོག། ཀ་ཟུག་ཤིག་ཡོང་གོས་ས་ནོག། ཀ་ས། ནེན་ཏེ་སྟིང་ནེ་ཅི་ཡོང་གོས་ས། ཀ་ས། སྐྱང་སེ་ད་ངེ་ན་ཨེ་ཝེར་ནེས་པོ་དག་ས་འགྲུལ་ཅིག་ཏང་ནོག། ཀ་བེ་ན་ཏེ་བོ་ཟེར་ནོག་ལེ་ཀི་ངེ་ཞ་སུ་ཞིག་བཞུགས་ཏེ་ཨིན་ནང་འགོ་མ་ད་རེ་ཇིས་ཊྲེ་ཤན་ཅོ་གོས་ཟེར་ཏེ་ཏེ་བོ་ངེ་ན་ཌེ་ཊ་བེས་ཀ་ལེག་ཤན་ནི་ཐུ་རུ་ཆ་འགྲོ་ཡ་ ཐོ་རེ་རང་ནང་རང་ངི་ཨེབ་པོ་ཌའུན་ལོཌ་རེ་ཇིས་ཊར་ཅོ་ཅེས་སི་ཕེ་སི་ལི་ཊི་ཡང་ལེབ་ཅེ་ནོག་གོང་ལེ། སྐྱོད་ད་ཅི་ན་པོ་ཏེ་ནེ་མི་མང་རེ་རེ་སེ་ཀ་ཁག་ཨིན་ནོག་ལེ་ཀི་སུའང་ལུས་མ་ཅུག་ག་ཏེ་ཀ་རེ་ཇིས་ཊར་སྐྱོད་གུས་ཡ་ཆ་ཅུག་ཉིས་པ་ཀེག་སྐྱོད་པ་སང་ཉེ་ཞ་ཏེ་ནེ་ང་ལ་ཟེར་ར་ཙོགས་ལ་SMS ལེབ་ཅེས་ཨིན་ནོག་ལེ། ཨི་ཇ་ག་ཨི་ཇ་གེ་ཀ་ཟེར་ཅེ་ན་པོ་ཏེ་ནེ་ཉེ་རང་ཏེ་ནེ་ཀ་རུ་བཞུགས་ཏེ་ཡོད་ནའང་ཏེ་ཇ་གེ་ཀ་ཏེ་ཊའིམ་མེ་ཀ་ལེབ་གོས་སོང་། པ་སང་ཏེ་མ་ནེ་ཉེ་ཞ་རེ་ཇིས་ཊར་ཧེ་ས་བེ་ཀ་མ་ནེ་ཡང་ཝེག་སིན་ཕུལ་ཉན་ན་མ་ནོག་ཡ་ལེ། ཏེ་ཚང་མ་མི་མང་ལ་ཁག་ཅན་སྤེ་ར་ཅིག་ལེ། ཉིས་པ་ཏེ་ནེ་ཝེག་སིན་ཏང་སེ་སྟིང་མེ་ནེ་ཏེ་ནེ་སའིཌ་ཨི་ཕེཀྚ་པེ་ཀ་དག་ས་མི་མང་པོ་ཞིག་ག་ཏེ་ནེ་འུ་ཡ་བེ་ཏུ་ནོག་པ་ལེ། ཆ་ད་ཁ་ཚུགས་པ་ཅང་མ་ཆ་ནོག། ཏེ་ནེ་རང་རང་ནང་རང་ཁམས་པ་མན་ཆོ་ཆོ་ནང་འདུག་ཨིན་ཡ་སུ་ནང་སུ་ཨི་བོ་ཨིན་མ་ན་ཨེ་ད་རྒྱ་ལེ་མི་ཆ་ཨེ་ཏེ་འོན་ཐག་ཆ་ཏེ་ཆོ་ཅེས་མ་ནོག་ལེ། ཅི་ཞིག་ཐང་ཆུང་ཆ་ན་ཀམ་སེ་ཀམ་ཏེ་ཇ་ག་ཅིག་ག་འགྲུལ་ཏེ་ལེབ་མ་མེད་ནའང་ཀམ་སེ་ཀམ་ཏེ་ནེ་ཌོག་ཊར་ལ་ཊེ་ལི་ཕོན་ནི་ཀ་ཏེ་ཌོག་ཊར་ལ་ཐུག་སེ་ཏེ་ནེ་ཌོག་ཊར་ཅི་མོལ་ལ་ནང་ཡ་ང་ཅི་ལ་སེད་པ་ཅི་ཁོང་ལ་ཟུག་གི་སར་བིས་ལབ་ཆ་ཏང་ལེ་ཏེ་ས་བེ་ཁོང་ཨེག་ཅོ་གོས་ཟེར་ཅིག་ལེ། ཉིས་པ་ཡང་སྤེ་ར་ཁག་ཅན་ཅིག་ལེ། ད་ཏེ་ནེ་ཐོ་རེ་ཡང་མི་མང་སུ་ཞིག་བཞུགས་སུ་ནང་ཏེ་བོ་བསམ་མ་གོས་ལེ་ཀི་ང་ད་དེ་རིང་ཝེག་སིན་ཐོབ་སྟེ་ཨིན། ད་ཨི་ཀ་ནེ་ང་ཝེག་སིན་ཨི་ཀ་ནེ་ཟུ་མེ་ཀ་ནེ་སྐྱོབ་སུ་ནོག་ཟེར་ཁན་མ་ནོག་ཡ་ལེ། སྐྱོད་པ་སང་ང་ཅི་ཏེ་ནེ་ཌོས་ཉིས་ཏང་སེ་སུ་ནོག་ལེ། ཌོས་གཅིག་པོ་ཏང་སེ་རྒྱབ་པེ་ནེ་ཏེ་ནེ་ཞག་མ་28་དེ་རྒྱབ་ནེ་ཌོས་ཉིས་པ་ཐོབ་ཅེ་ནོག་ཡ་ལེ། སོང་པ་སང་ཏེ་ནེ་དག་ས་ང་ཏང་ཨིན་ན་ཨེཌ་ཝའིས་པོ་ཏེ་བོ་ཀྱག་ལེ་ཀི་ང་ཏང་ཌོས་ཉིས་ཐོབ་སྟེ་ཧབ་ཏ་གཉིས་སི་སྟིང་ནེ་མ་ནེ་ཏེ་ནེ་ང་ཏང་ཤུགས་ཞུགས་ཤེས་པོ་ཡ་ཨེན་ཊི་བོ་ཌི་ཕོར་མེ་ཤན་ཆ་ཅེས་པོ་སར་ཆ་མེད་ཇོ་ནོག་ལེ། སོང་པ་སང་ཏེ་ནེ་ཌོས་ཉིས་པའི་ཧབ་ཏ་གཉིས་སི་རྒྱབ་ནེ་ལེ་སྟིང་ནེ་ལེ་ཡ་ཌོས་དང་པོའི་ཧབ་ཏ་དྲུག་གི་རྒྱབ་ནེ་ལེ། སོང་པ་སང་ཏེ་ནེ་མི་གཟུགས་པོའི་ནང་ཤུགས་སུ་ཞུགས་ས་ནོག་ཏེ་ནེ་ལེ། ཏེ་བར་དུ་ཏེ་ནེ་ཁབ་ཏངས་པ་ནེ་ད་ཨི་ནི་ཕྱིན་དོང་མར་དོ་ཡ་ལ་ནམ་ཚུགས་པ་ང་ཏང་ཙམ་ཟ་ན་ཏེ་ཅིག་རྒྱལ་ལ་ན་དྲག་པོ་ནོག་ལེ། ཀི་ང་ཏང་ཀོ་བིཌ་ཨེ་པོ་པི་རེཊ་བི་ཧེ་བི་ཡར་ཞུས་ཏེ་ཏེ་པེག་ཊིས་པོ་ཅོ་ཅེས་སེ་ནོག་ལེ། ཀ་བོ་ང་ཏང་ང་ལ་ཅོན་ཅིག་ན་ཡོངས་ཏེ་ནོག་ལེ། ཚང་མ་མཁྱེན་པ་ནོག། ཀ་བོ་ན་ང་ཏང་བར་བར་ལག་པ་ཁྲུན་འདུག་ཅེས་ལེ། ཏེ་ནེ་ང་ཏང་མ་ནེ་ཧ་མེ་ཤ་མཱསਕ་ཏངས་ཏེ་འདུག་ཅེས་ལེ། ཏེ་ནེ་ང་ཏང་མི་མང་མང་པོ་ཞིག་ཁྲོ་མ་ལ་མི་ཆ་ཅེས་ལེ། ཏེ་ནེ་ང་ཏང་ད་ལོ་ཀ་ངོ་ཞིག་ག་སྐྱོད་ད་འགྲོ་ཡ། པར་ཊི་ཞིག་ན་ཡ་མི་ཊིང་ཞིག་ན་ཀ་བོ་ཆོ་ཏེ་ང་ཏང་རྒྱང་བོར་ཅེས་ལེ། ཕུཊ་ལྔ་དྲུག་གི་སོ་ཤལ་ཌིས་ཊེན་སིང་ལེ། ཏེ་ནེ་མར་དོ་ན་ངེ་ན་ཁབ་དག་ས་ང་ཏང་ཅོན་ཅིག་ཏང་ཡིན་ནོག་ལེ། ཏེ་ནེ་ཁབ་ཐོབ་ཅེས་སྟིང་ནེ་ཏེ་ཅོན་ན་བཞུགས་ཤེས་ནོག་ལེ། ཏེ་ས། ཌོག་ཊར་ལེ་ཏེ་ནེ་ཉེ་རང་ངིས་ཀོ་བིཌ་19ནི་ཝེག་སིན་དང་འབྲེལ་ཏེ་མི་མང་སུ་ནེ་རྣམ་རྟོག་ཡོད་མི་མང་སུ་ནེ་དྲི་བ་ཡོད་ཏེ་གུན་སེལ་ཅེས་སི་ཕིའ་ཉེ་རང་ཞིབ་གསལ་ཅོས་ཏེ་མོལ་ལ་མཛད། ཐུགས་རྗེ་ཆེ་ལེ། ཇུ་ལེ་ཡང་ཇུ་ལེ།